ଆଜି ଦେଖମା ଓପୋର ଫ୍ଲାଗସିପ୍ ଫୋନ୍ ଫାଇଣ୍ଡ X9 ଅନବକ୍ସିଂ କର୍ମା, ଆର୍ ଏଥି କାଣା କାଣା ଅଛେ ଯେ ଆମେ ଜାନମା, ଏଥି କାଣା ତାର ଫିଚର ଅଛେ, ପ୍ଲସ୍ ଏଥି ଆମେ ଗିଫ୍ଟ କାଣା ଦେମୁ, କେତେ ମାସ EMI ହେବା, କାଣା ହେବା। ଓପୋର ନୂଆ ଫୋନ୍ ଫାଇଣ୍ଡ X9 series. Hello everyone, ମୁଇଁ ଆଶିଷ କାଲସାଇ, ମୋବାଇଲ ଷ୍ଟୋରରୁ ଓପୋର ପ୍ରମୋଟର। ଆମର୍ ନିକେ ଯେନ୍ଟାକି ଇହାଦେ ଗୁଟେ ନୂଆ ମଡେଲ ଆସିଛେ X9, flagship range ଉପରେ ଯେନ୍ଟାକି ଅଛେ X9ଟା। ଇତାର ବଢ଼ିଆ ଫିଚର୍ସ ମାନେ ଦେଇଛେ, ଆଉ ତାର ସାଙ୍ଗେ ସାଙ୍ଗେ କ୍ୟାମେରା ପାର୍ଟ ଉପରେ ଯେନ୍ଟାକି DSLR ଲେଭେଲର କ୍ୟାମେରା ଦେବା ଏଥିରେ, ଆଉ ଭିଡ଼ିଓଗ୍ରାଫି ଉପରେ ଯେନ୍ଟାକି ଆମେ ଭିଡ଼ିଓ କର୍ମା, ପୁରା ସ୍ମୁଥ ଲାଗ୍ବା ଆମକୁ, ଭିଡ଼ିଓ କ୍ୱାଲିଟି ବି ଭଲ୍ ଲାଗ୍ବା, ପ୍ଲସ୍ ଅଲ୍ଟ୍ରା HDରେ ବି ଚାଲବା, ଯେନ୍ଟାକି 4Kରେ ଫାର୍ଷ୍ଟ ଟାଇମ୍ 120 FPSରେ ଚାଲବା ଭିଡ଼ିଓଟା। ଏଥିରେ ଆମେ ବ୍ୟାକ୍‌ରେ ଟ୍ରିପଲ୍ କ୍ୟାମେରା ପାଇଯିମା, ଯେନ୍ଟାକି ତିନି କ୍ୟାମେରାଟା 50 ମେଗାପିକ୍ସେଲର ହାସେଲବ୍ଲାଡ ରହେବା, ଯେନ୍ଟାକି କ୍ୟାମେରା କ୍ୱାଲିଟି ବେଷ୍ଟ ହେବା। ତାର ସାଙ୍ଗେ ଫ୍ରଣ୍ଟ କ୍ୟାମେରାଟା ଆମକୁ 32 ମେଗାପିକ୍ସେଲ ରହେବା। ଇନ କ୍ୟାମେରା ବ୍ୟାକ୍ ସାଇଡ୍‌ରେ 120x zoom ଦେବା। ତାର ବାହାରେ ଚାରଟା ମାଇକ୍ ଇନ ୟୁଜ୍ ହେଇଛେ, ପୁରା ଆବାଜ କ୍ଲାରିଟି ଯିବା। ଯେନ୍ ମାନେ ଭ୍ଲଗ୍ ଫ୍ଲଗ୍ କରୁଛନ୍, ତାଙ୍କୁ ଆଉ ଏନ୍ତା ମାଇକ୍ ଲଗାବାକେ ନାଇଁ ପଡ଼େ, ଯେହେତୁ ଇନ ଚାରଟା ମାଇକ୍ ଦେଇଛେ। ଓପୋରେ ସବୁବେଲେ ସ୍ପେଶାଲ ଫିଚର ପାଇବେ। ଇନ ଚାରଟା ମାଇକ୍ ଦେଇଛେ, ଏଣ୍ଟିନା 300% ବୁଷ୍ଟ ହେବା। ଯେନ୍ ଏରିଆରେ ନେଟୱାର୍କ ବି ନାଇଁ ପାଇବାର, ଇ ଫୋନ୍‌ରେ ନେଟୱାର୍କ ବି ଆଇବା। ତାର ବାହାରେ ଫାର୍ଷ୍ଟ ଟାଇମ୍ ଫ୍ଲାଗସିପ୍ ଫୋନ୍‌ରେ, କୌଣସି କମ୍ପାନୀର ଆପଣ ଦେଖିବେ ଫ୍ଲାଗସିପ୍ ଫୋନ୍‌ରେ 7000 mAh battery ନାଇଁ ଦିଏ, ଇନ 7025 mAhର ବ୍ୟାଟେରୀ ଦେବା, ୱିଥ୍ 80 ୱାଟ୍ ଚାର୍ଜର ଦେବା। ତାର ସାଙ୍ଗେ ଏଥିରେ 50 ୱାଟ୍‌ର ୱାୟରଲେସ୍ ଚାର୍ଜିଂ ରହେବା, ଯେନ୍ଟା ଫାଷ୍ଟ ହେବା ଚାର୍ଜଟା। ଆଉ ଗୁଟେ ଜିନିଷ, ଗେମିଂ ଲାଗି ଯେନ୍ଟା ଝଞ୍ଝଟ ପଡ଼ସି, ପ୍ରୋସେସର ହାଇ ପ୍ରୋସେସର ରହେବା, ଯେନ୍ଟାକି ଡାଇମେନ୍ସିଟି 9500ର ପ୍ରୋସେସର ଦେବା, ସ୍ମୁଥଲି ଚାଲବା ପୁରା ଗେମ୍‌ଟା ତାର। ଇଟା ଲାଇଭ୍ ଡେମୋ ଅଲରେଡ଼ି ଆମର୍ ନିକେ ଆସିଗଲାନ। ଆପଣମାନେ ଆସୁନ୍, ଦେଖବେ, ଭଲ୍ ଲାଗଲେ ଆମେ ପ୍ରି ବୁକିଂ କର୍ମା। ମୋବାଇଲ ଷ୍ଟୋରରେ ସବୁବେଲେ ସ୍ପେଶାଲ ଗିଫ୍ଟ ରହେସି। ଆପଣମାନେ ବାକି ଦୁକାନରେ ନାଇଁ କରିକରି ମୋବାଇଲ ଷ୍ଟୋରରେ କାଁ ହେଲା ଯେ ଇଟା ପ୍ରି ବୁକିଂ କରବେ? ଫାର୍ଷ୍ଟ ଟାଇମ୍ ଆମେ ଇନ ଯଦି ଆପଣ ପ୍ରି ବୁକିଂ କରୁଛନ୍, ଓପୋ କମ୍ପାନୀ ଆଡ଼ୁ ଯେନ୍ଟାକି ଆମେ ଦେମୁ ଆପଣଙ୍କୁ ଗୁଟେ 6000 ଟଙ୍କାର ବ୍ଲାକ୍ ବକ୍ସ, ସେଥି ଓପୋର ଗୁଟେ 6000 ଟଙ୍କାର ବ୍ଲୁଟୁଥ୍ ଫ୍ରି ରହେବା। ତାର ବାହାରେ ତାର ଓରିଜିନାଲ କଭର ଗୁଟେ ଇ ବକ୍ସରେ ତ ରହେବା, ତାର ବାହାରେ ଗୁଟେ ଏକ୍ସଟ୍ରା କଭର ଦିଆହେବା, ଯାର ଦାମ କି 6000 ଟଙ୍କା, ବଡ୍ସ ଆଉ କଭର ମିଶିକିରି। ସେଟା ତ ଗଲା ଆମର ବ୍ଲାକ୍ ବକ୍ସ, ଯେନ୍ ମାନେ ପ୍ରି ବୁକିଂ କରବେ। ପ୍ରି ବୁକିଂ ବାଲେକର ଲାଗି ଆହୁରି ଗୁଟେ 6000 ଟଙ୍କାର ଏଟାଚି ଆମେ, ଯେନ୍ଟା କି ଏରିଷ୍ଟୋକ୍ରାଟ VIP trolley ଆସବା, ଇଟା ଗୁଟେ ଆମେ ଦେମୁ। ଇଟା 2 ନମ୍ବର ଗଲା। 3 ନମ୍ବର ଆହୁରି ଅଛେ। ଆମେ ଗୁଟେ ରଗନର ଲ୍ୟାପଟପ୍ ବ୍ୟାଗ୍, ପୁରା ବ୍ରାଣ୍ଡେଡ ରଗନର ଲ୍ୟାପଟପ୍ ବ୍ୟାଗ୍, ଯାର ଦାମ କି 3500 ଟଙ୍କା, ଇଟା ବି ଫ୍ରି ଦେମୁ। ଦୁଇଟା ଗଲା, ତିନିଟା ଫ୍ରି ଗିଫ୍ଟ ଗଲା। 4 ନମ୍ବରରେ ଅଛେ ଆପଣଙ୍କର ନଏଜର ସ୍ମାର୍ଟ ୱାଚ୍, ଯାର ଦାମ କି 5000 ଟଙ୍କା। ଟୋଟାଲ ଫ୍ରି ଗିଫ୍ଟର ଦାମ ଆପଣଙ୍କୁ କହି ଦଉଛେଁ, ଗୁଟେ 6000 ଟଙ୍କାର ବଡ୍ସ ଆସବା, ଓପୋର ଓରିଜିନାଲ ଆଉ କଭର ମିଶିକିରି 6000, ଏଟାଚି ଆସବା 5000, 6 5 11,000, ରଗନର ଯେନ୍ଟା ଲ୍ୟାପଟପ୍ ବ୍ୟାଗ୍ ପୁରା ପ୍ରିମିୟମ ବ୍ରାଣ୍ଡ ରହେବା, 3500, 14,500, ତାର ବାହାରେ ୱାଚ୍ ଗୁଟେ, 18,500 ଟଙ୍କାର ଗିଫ୍ଟ ଆମେ ଆପଣଙ୍କୁ ଏଇ ଗୁଟେ ଫୋନରେ ସବୁ ଗିଫ୍ଟ ଇ ଫୋନରେ ଆଭେଲେବଲ୍। ତାର ବାହାରେ ଆମେ ଆପଣଙ୍କୁ ଏଇଟା 24 ମାସର EMI କରିକିରି ଦେମୁ। EMI ବାକି ଦୁକାନେ ଗୁଟେ ଯୁଡ଼େ ନ ଫାଇନାନ୍ସ ହେସି, ଆମନ ଛଅ ଛଅଟା ଫାଇନାନ୍ସ ଅପସନ୍ ଅଛେ। ବଜାଜ ହେବା, IDFC ହେବା, TVS ହେବା, HDB ହେବା, ତାର ବାହାରେ ବି ଆହୁରି ଯୁଡ଼େ ଫୋନ୍ ଫାଇନାନ୍ସ, ଆହୁରି ଯୁଡ଼େ କମ୍ପାନୀ ଫାଇନାନ୍ସ ଆମନ ଆଭେଲେବଲ୍ ହେଇଗଲାନ। ଆପଣମାନେ ଆସୁନ୍, ଦେଖୁନ୍, ଯଦି ଭଲ୍ ଲାଗୁଛେ ପ୍ରି ବୁକ୍ କରୁନ୍। ଆଉ ପ୍ରି ବୁକ୍ କରୁନ୍ ସାର୍, ଆପଣ 5000 ଟଙ୍କା ଦେଇକିରି ପ୍ରି ବୁକ୍ କରବେ, 5000 ଟଙ୍କା ଦେଇକିରି ପ୍ରି ବୁକ୍ କଲେ ଏଇ ଗିଫ୍ଟ ଆପଣମାନେ ନେଇଯିବେ, ଫୋନ୍ ଆସଲା ଦିନ ଫୋନ୍ ନେଇକିରି ଯିବେ। ଏଟା ତ ଗିଫ୍ଟ ଗଲା, ଫାଇନାନ୍ସ ଅଫର ଗଲା। ତାର ବାହାରେ ବି ଯଦି ଆପଣଙ୍କର କ୍ରେଡିଟ୍ କାର୍ଡ ଅଛେ, ଆମେ ଆପଣଙ୍କୁ 10% ଡିସକାଉଣ୍ଟ କରିକିରି ଦେମୁ, ଯେନ୍ଟା କି କାହିଁ ନାଇଁ ହୁଏ। ଆପଣ କ୍ରେଡିଟ୍ କାର୍ଡ ଆନବେ, ଆମେ ଆପଣଙ୍କୁ 10% ଡିସକାଉଣ୍ଟ କରିକିରି ଦେମୁ। ଆମର ଦୁକାନ ମୋବାଇଲ ଷ୍ଟୋର ରମେଶ ଟକିଜ ପାଖେ ଅଛେ। ଏନ୍ତା ନୂଆ ନୂଆ ଫୋନ୍ ବାବଦରେ ଜାନବାର୍ ଲାଗି ଆପଣ ଆମର ଫେସବୁକ୍ ଆଉ ହ୍ୱାଟ୍ସଅପ୍ ଆଉ ଇନଷ୍ଟାକେ ଫଲୋ କରୁନ୍, ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।